อเคပြောပါလာရင်ဝင်ပါဝင်အန်တီစမ်းပါညညလေးနေထောင်းလိုက်လို့မဲတဲ့ရှင်โอ้အန်တီစမ်းရှင်ခုမှဖုံးလာတာသမီးအန်ကယ်ကိုလည်းခွင့်လို့ပြောလိုက်ပြီဝင်အန်စမ်းတို့ကကြူအောင်နော်နော်อันนี้ซันโนก็ตั้วจุไล่ป่ะอวยยงตั้วมาไม่รู้ไม่ไล่ดอกซันนี่จะมาอันนี้ซันโนเองล่ะแกมั้ยเนาะป้าบอกแล้วนี่เนี่ย15เนี่ยนี่ๆคั่วปี้ท่องเน้มาซินๆเยเนี่ยได้อะเมอะกูท่องก็หลุดลาดาวนี่อ่ะไม่จูเบ้เนี่ยยงอะไรขึ้นมาลาเมซอรอนี่เนลงมาสิดิล่ะเฮ้ဝိစိတ်ထဲမှာပါရရှိတယ်ဆိုတော့အန်ဒီဆန်သိပါတယ်မြေကသူ့လောက်ရက်အတွက်သူခံရတာသူ့အပြစ်အတွက်သူပေးဆက်ရတာကဲအဝေးရောက်တော့မှအန်ဒီဆန်ဆန်ဒီကြမှာလာခဲ့မယ်နော်ဝေးပြောမအားလိုက်အားပါတယ်အဝေးစီလာခဲ့ပါလားအဝေးရုပ်ရှိရစောင့်နေမယ်လေโอเคလေးအခုချိန်မှလာခဲ့မယ်နော်ช่วยมาดิมีเล่นหัวเราบ่ได้เลยอ่ะเอาไปก่อนแม่ตะเมียวชูบ้างเลยเว้ยแม่ซอพิษสารไม่ชื่อตะเมียวพี่มาเลยอะกูไปไปๆๆอ่ะดิพิษสารซ้ายาตอกเอาแม่ดิตะเมียวไปๆนอกตะคอกตั้วพี่เปลี่ยนลาได้อธิยอกูดีมานี่แม่ตะละลงๆด่าเนี่ยไปซ่าอ่ะหมอตะมี้แม่อ่ะกระเร่เลยแม่เป้แม่แม่อ่ะเป้เป้เปลี่ยนลาลงปั๊ดสายยาเลยตะมี้โหชูปะหนักแหวนไปมั้ยสวยแหวนแล้วไม่เป้เป้แหวนไปงาอ๋อแหวนไปมาบ่ตะมี้ตะมี้ชูปะหนักก็บ่นอกเลยชิดทางแกบาเป้เป้ซาเชิงแกสุแกต้าหลอกไปแกแหวนไปมาบ่ตะมี้แกเฮ้ยๆๆๆเดี๋ยวไปชูปะหนักแหวนบ่มาดิเต็งนะเฮ้ยจ๋าตะมี้เป้กว่าလူလေအားတော့ပဲပြောဖို့ချစ်တာမမေ့အောင်ချစ်ဘူThank you.
န်တီမင်းမေမမှန်ဖြေနော်ဟုတ်ကဲ့သမီးအဖေကိုသမီးအမေကတတ်လိုက်တာသမီးမြင်တယ်နော်ဟုတ်ကဲ့မြင်ပါတယ်ဘယ်လိုတတ်လိုက်တာလဲရလာချသွားပြီလားဝေဟင်ကြာသေးပါဦးမဲ့မရေချိုးလာရလားချိုးလာဘူးဟာမောကညစ်ပတ်တယ်ကွာလူနာကြင်လာပြီးတော့ဒီနေ့မောကဆေးရုံမတော်ရပါဘူးဝေကျောင်းမှာပဲစာသင်ရတာပါဘာဖြစ်ညစ်ပတ်တာညစ်ပတ်တာပဲမင်္ဂလာသာဖိတ်စာရရွေးပြီးပြီလားဒီနေ့ဘယ်နေ့ကနေလဲဖိတ်စာတွေကဘယ်နဲ့နဲ့ယူရမယ်ဆိုတော့မှတ်မိရလားမမှတ်မိဘူးမလားဘယ်မှတ်မိမလဲမောင်ရဲ့ခေါင်းထဲမှာအလုပ်မျိုးစုံနဲ့ရှုပ်ရှက်ခတ်နေဟာဘယ်နဲ့ယူရမှာလဲတော့မနှက်ဖန်မှာယူရမှာဒေါ်လန့်ရိတ်ဝေးရဲ့မှတ်ထားမှတ်ထားနော်ဝေးဝေးဟာဖိတ်စာဘယ်နဲ့ဆောင်ယူမှာလဲဆောင်းတရာလောက်ဆိုရပါပြီ။မနေ့ကတရာတော့မလိုလောက်ဘူးထင်တယ်။ဟာအဲ့ဒါဆိုရင်တော့အတော်ပဲ။အိမ်မလေးဖဖေကလည်းအဆောင်50၊မိမိကလည်းအဆောင်50၊မမကျူကလည်းအဆောင်50တဲ့ကိုဆွေကအဆောင်40ဆိုပြီးတော့အဝေးမတက်ဖြစ်နေကြတာ။အဲ့ဆိုလို့ရှိရင်လည်းသူတို့ပဲလုံလောက်အောင်ပေးလိုက်ပါ။အဝေးကပုံမှပဲယူတော့မယ်လေ။အဝေးမှာဖိတ်ဆရာမောင်နှမရင်းလည်းမရှိဘူး၊အဖေလည်းမရှိဘူး၊အမေလည်းမေမေလွတ်လာပြီဒီလာမဟာလာဘယ်တော့မလွတ်လာလဲဒီနေ့ပဲတဲ့ဟောအဝေးတော့မတွေ့ဘူးလားတွေ့ရမှာပေါ့မေဟောအဲ့ဒါဆိုလေဒီနေ့ပဲတော့တွေ့ကြရအောင်လေလမ်းကြလို့ရှိရင်ပုံလေးပါလေးဝင်ဝဲပြီးတော့ရောက်ခမကြီးကိုမျက်နှာရအောင်တစ်ခါတည်းဖားထားရမယ်နော်ဝေနော်နေပါဦးမောင်ရဲ့မေမေနဲ့ပထမဦးဆုံးမျက်နှာချင်းဆိုင်တွေ့တဲ့အခါမှာတားမြင်ခြင်းပဲတွေ့ရပူကောင်းမလားလို့ပြီးတော့မောင်ပါလာလို့ရှိရင်အဝေးတို့လက်ထပ်မဲ့ကိစ္စတွေပါတော့အဝေးကဘလို့မျက်နှာနဲ့ပြောရမှာလဲ။မောင်မစဉ်းစားကြည့်ပါ။မင်းလေးအဲ့ဒါလည်းဟုတ်ပါတယ်။ကြည့်ရအောင်ဆိုလို့ရှိရင်လည်းနောက်တစ်ခေါက်မှပဲမောင်လိုက်ခဲ့တော့မယ်နော်။ပြောပါအဝေးလာရင်တမိအမေဆက်နေတာတမိနေကောင်းလားအဝေးဟောလေမမဆန်းကပြောတယ်တမိဒီနေ့လာမယ်ဆိုလို့အမေကစောင့်နေတာလေတမိစောင့်ရစောင့်နေတမိလာမှလာပါမလားလို့စိတ်ပူလို့အမေကလှမ်းဆက်လိုက်တာတမိလာမယ်မလားရင်လာမလားတမိအမေစောင့်နေမယ်နော်တမိအမေကလေတမိနဲ့အရန်တွေ့ကြနေတာမမဆာတို့ပြောပါတယ်တမီးကရာထူးကြီးတယ်တဲ့အလုပ်တွေအများများတယ်အမေလေးဟိုးနေတယ်ကဆက်ချင်တာတမီးရဲ့အမေအောင့်ထားရတယ်မနေပဲလာခင်တော့တမီးအမေစောင့်နေတယ်နော်အဝေးလာခဲ့ပါမယ်အေးအေးအေးတမီးဟုတ်ပြီဟုတ်ပြီအမေစောင့်နေမယ်နော်တမီးအေးအေးလာခင်တော့တမီးမမဆာရေးတမီးဒီနေ့လာမယ်တဲ့လာမယ်တဲ့Thank you.
မီမီမီကျမတမီးလေးလှလာလိုက်တာသိချက်တင်ရှိတာပဲငယ်ရုပ်တွေလည်းခုထိမပြောက်သေးဘူးအမေမမေ့လားတမီးတတိယလားအမေမမေ့ပါတယ်အေးတတိယရရဲ့လားတမီးတို့ဟေးတတိမရဖြစ်အောင်မေ့ထားမင်းနားလေပါတမီမင်းတို့မင်းနားလေပါတမီမင်းနားလေပါတမီအေးချရှိတယ်ဆိုတာ ਧੀ မီကိုကိုကိုထိမ့်သိမ့်နိုင်စွမ်းရှိတယ်ဆိုတာ ਧੀ မမဆန်ပြောပြလို့အမေသိပြီးပါပြီအဲအကြောင်း ਧੀ မီအခုရွေးချယ်မယ့်အိမ်နောက်ဘက်ကမမားနိုင်လောက်ဘူးလို့အမေယုံပါတယ်တခုပဲနှစ်နှစ်ဆိုတဲ့အချိန်ကာလလူတယောက်ကိုအသေးစိတ်အကဲခတ်နိုင်မှုအတွက်
လုံလောက်ရဲ့လားလို့အမေတော့ကလည်းနှစ်နှစ်လောက်အချိန်ယူခဲ့ပြီအမေဝေးမှာအုံလို့ရှိတယ်အမေအဲ့ဒီအသိဉာဏ်နဲ့လူတစ်ယောက်ကိုလည်းကောင်းကောင်းအကဲခတ်နိုင်တယ်အဝေးရဲ့အိမ်တော်ကြီးကဘယ်တော့မှပစ္စလက္ခဆုတ်ပြတ်တက်ပြီးပျက်စီးသွားတာမျိုးမဖြစ်စေအောင်လို့အဝေးရှုံနေမိเออไม่พามาวันมาเจอรอบครับตะมี้เนี่ยถ้าอเมงวยสุสาออกป่ะอเมยไอ้เนี่ยฉันงาดายประสันเนี่ยโออเวอเลุยะเนี่ยตะบ้ามาไม่ต้องแม้เนี่ยพามาสุไปท่าออกไปอ๋อไม่ห่อตะมี้เนี่ยอเมยมาดีตะมี้นี่เที่ยวไปใช่ล่ะอ๋อအမေပေးစရာမလိုပါဘူးအမေမအတော့မလိုတာအမေစားတော့စရိတ်နဲ့အလူတန်းတွက်တော့ငွေလိုမှာပါအမေသုံးစရာရှိတာသုံးဖို့အတွက်ယူထားလိုက်ပါအမေကသမီးနဲ့အတူတူမနေရဘူးလားဟိုအဝေးကအခုနေနေတဲ့တိုက်ခန်းအဝေးရဲ့အလို့ရှင်စင်ကာပူရီကနေခွင့်ပေးထားတဲ့တိုက်ခန်းအဝေးလက်ထပ်ပြင်းလဲအဲ့ဒီမှာပဲနေမှာမေးဟိုမောင်တို့ဘက်မှာလည်းနေဖို့တိတ်အဆင်မပြေလို့ပါအဝေးစင်းလာထတာတော့ဟိုအနီဆန်းလုံနာမှာပဲတိုက်ခန်းလေးတစ်ခုငားနေလိုက်အဆင်ပြေမလားလို့ဟိုအမေရဲ့အင်ငားကလည်းများတော့တိုက်ခန်းပြန်ငားပြီးတော့နေလို့ရှိရင်အမေတယောက်စားအတွက်တော့ဖူလို့မယ်ထင်ပါတယ်ဟုတ်ဒီကအဝေးရေတွေကတိတ်လေထားတဲ့အမေရဲ့လက်ဝတ်လက်စားတွေပါ။အဲ့ဒါတွေအမေကိုပြန်အပ်တာပါမေ။အခုအဝေးကဝတ်ထားတာတွေရတယ်လေ။အဝေးလက်ကနဲ့အဝေးလှုပ်ထားတာတွေပါ။အမေစစ်ကြည့်လိုက်ပါဦး။မမကခုဒီအိတ်တော့မယ်။နေပြထိုးအောင်အိတ်တက်တာသူ့အကျင့်လေ။သွားနှုတ်ရလေဒေါသပုံထပြပါလိမ့်မယ်။ပြီးရင်ဒေါသရလေထွက်ဦးမယ်။အော်ဒါနဲ့မမချူမနဲ့ဆာဒီမှာစားပါနော်။ငါချက်ထားလိမ့်။အော်ချက်ပြောအဝေးဘာမှဝယ်မထားမိဘူး။ဟိုစားမယ်ဆိုရင်အောက်မှာစင်းဝင်လိုက်မယ်လေ။ရမယ်။ကဲပါအစားတော့ကိစ္စအောင်နောက်မှစီစဉ်မယ်။အခုလက်ဖက်ပစ္စည်းလေးတွေရင်ဖောက်လိုက်ရအောင်။နော်ပဲလားဝေးရဲ့လက်ပတ်ဝေသားတွေရအောင်တမလေးဩလက်ပတ်ဝေတွေကညတွေကမောင်နဲ့အတူတူဖောက်ပြီးဆင်းရဲလုပ်ပြီးပြီးမှကျွတ်ဩအဝေးဘယ်လောက်ရလဲ150လောက်တော့ရှိမယ်မမေဩမစိုးပါဘူးများသားပဲဩအဝေးဟိုအဝေးတို့ဘက်ကလက်ဖွဲ့တဲ့ငွေနဲ့မမီတို့ဘက်ကလက်ဖွဲ့တဲ့ငွေဘယ်ဘက်ကပိုများလဲအဲ့ဒါတော့မသိဘူးမမေရဲ့စောင်းပြန်ကြည့်မှပဲသိမှာโอ้เอ๊ะจูเนี่ยสาวจีจีนะป้องจีนะเป๊ะๆๆแม่จูสาวดิติชาบ้าดูบ้ากูย้ํามาบ้าดีมิงลาบวยอ่ะเลยเต้200รอบกုံน่ะลูกกูตะคาได้ถ่ายจ่าตัวล่ะเว้ยไอ้อ่ะลูกนี่รอมาเลยငွေကိုချွေချွေတာတာလေးသုံးကြပါဟဲ့ဆိုပြီးပြောထားရတယ်။နောက်နှစ်ကြလို့ရှိရင်လေလေကျူကမင်္ဂလာဆောင်အောင်မတော့သူ့မင်္ဂလာပွဲအတွက်လွယ်လေငွေကိုကောက်သိန်းကောက်ကောက်အောင်မှာ
นี่เนี่ยมามีเบี้ยวรอติ้งเดียวจะไปกงนะสู้ให้กงมาเลยอะไรขันมันเจ๋อเลยทำไมเลยอดูทว่าโหต้องดีต้องเนี่ยติ้งเนี่ยจ้าละบ่นี่เนี่ยเฮ้ขัดตาเว่โอ้มามีเรื่องเงินลุ้นเชนเอาเงินลุ้นยาทายแล้วพ่อเงินยาจุดต้องมาละเฮ้เงินลุ้นอะไรลุ้นเราไปหอบบังเลยโอ้ที่เราเล่าว่าละเว่โอ้ยาเรื่องแล้วพ่อเงินยาลีเอาเงินลุ้นไปกันแล้วพ่อเงินโอ้เอาเงินอยู่บีรอเอาเงินไปอยู่ปีไรมามาจุดลุ้นไปกันแล้วพ่อเงินรอ มาจุดลุ้นไปกันแล้วพ่อเงินรอมามีอุบัติเหตุไปเลยปอมามีเรื่องต้องใส่ยาหรอคุณเดี๋ยวมาเขาเด็ดตรงนี้จีจะไปเรื่องมาจุ๊เอเอาไว้ยาหรอไม่รู้มาไปหรอเปล่าไม่อยากเลยจูมาหมอบุไม่อยากตัวดูเล่าเล่าบิดาบ้าเฮ้นี่สกังอารมณ์มาเล่าเล่าหรือลาดาวนี่ละจ้าเนี่ยเว้ยการุ่นเลยมึงก็บังอีโอ้เอาไว้เบี้ยวไอ้ตัวมีหมอบ้ามาจุ๊เอเอาไว้ยาดิไม่เนี่ยนิสัยหนูบ้าแกท้าบ้าหรอท้าบ้าหรอ มีจูอะไรเลยตอดอกกูชาชีเลยเสียงโอปี้เอาหน้าปังไปแล้วอย่าเลยกันที่เจน่ะแกปังมามีปารอเอ๊ะตีลิซเลยเอาไปสิตีลิซเฮ้มาเช่นไหนนะอ๋อที่มาเช่นไหนมาเพราะอะไรจีบเอาอีห้องตาเว้ตีลิซจะจบไป เฮ้อเว่ยโอ้มาเนี่ยปองท่าตาละเสียงมันตัวมีเดาฮะไม่เลยอ้าวหรอมาชิวเปล่ามาชิวปองมาเนี่ยเอาไว้เนี่ยติดชาร์ลูกท่าละบ้าแกไม่มาไม่รู้ไม่ยอมรู้เสียงดิดีไซน์ดีเลยมาโอ้ไซน์บอกมาไม่ประมาณน่าเอาชี้ท่าเลยสิจิโรยาบาร์เลยโอ้มาเนี่ยสุดแล้วปีดาบาร์เบ้มาเสียจ้าบ้าโอเคย์ย่อมาเลยงาเก่าไก่เด้เก่าตัวร้องไก่เด้ แล้วลูกปลาละมามีมามีรู้กงจ่าทายสิ่งดีเลยก้ามีตัวเอาไว้รู้แล้วพยายามทายงูได้อาโน่มามีรู้ไปอยู่ไรบ้างหรอโอ้เอาไว้มาพามาสุดทายงูได้สิบาทดีเลยโอ้เอ้ก้าวหน้าไปก้าวหน้าไปคุณมาไปมามีแต่ชิวช่างด้ารอเลยอ๋อเอาไว้รู้จริงรู้เชี่ยมามีเสียบจานดาวเลยมามีจานเบ้มาบ่ทำไมเนาะใช่ปะเลยมามี ไอ้ที่อาสุดูยังได้ปะปะเลยอันนี้ก็มามีเดียบปะละเราอันนี้แต่ได้ปะจังทั้งหลุดเลยมามาจีนมามีเว็บเบี้ยวเนี่ยไอ้บ้านนี่จะมาเลยสุกามาไอ้มาลาบิช่องนี่จ้ะแม่ฮารุว่าน่ากลัวมันเนาะนี่เราเพี้ยนชูนี่จ้ะมั้งรู้ไหมดูมีชีวิตอะไรเต็มใจไล่เต็มเลยหรอกอันนั้นนี่จะมาเนี่ยดีนี่จ้างตัวเอาเลยโอ้ก็ได้มาดูนี่เสี้ยงตัวเอาจะมีจ้างตัวที่อาสุดูยังช่วยเรา พี่มามีเรื่องอะไรจะมาปรึกษาหรือมาของเจ้าอะไรตัวนี้พามีพามีนี่นี่ข้าวหมูไม่อยากเลี้ยงเลยหมูไม่เอาไม่มาอยากตัวเราเลยไม่เอาวิจูบีมาตา ผู้ใดเดียวไม่เอเชียเล็บแข็งเต้าโน่เหรอเอาไปเลยบ้าไม่เอาเต้าโน่เต้าโน่อ๋อดีขึ้นเลยอ่ะลีอ่ะเต้าพยองจีเลยเหรอพาพี่รู้เลยวิ่งอ่ะยังต้องมาเรียนมาบ้านพี่เสียนี่ลุงโมบุรีเต้าหนึ่งใช่ไหมคะเขาดอกยังต้องมาว่าลูกเบี้ยวลูกเลยอ่ะกูอ่ะมาว่าไอ้หนาวเนี่ยกูอ่ะกูจะดีอ่ะมั้งมีบ้านเสียนเราว่าแข็งเต้าไม่ใช่มั้งเขาดอกเบี้ยวกูโอ้กูเองเนี่ยพี่ลาลูกเสียนเลี้ยงไม่ยากไม่ยากกูอ่ะเนี
อ๋อพาวินวินมามาชื่อได้ครับไม่อยากไปสนับสนุนตัวตรงอ่ะอ๋อเลี้ยงอะไรช้าๆไม่ยากอะไรช้าๆที่มีตาสุดด้วยไปตรงอ่ะมาอวยไปสนับสนุนอยู่ตรงนู้นยาละเว้ยพอมองเสียงไว้ที่ลาลูกไปสนับสนุนยาละลูกเชนเลยอวยอยากอยู่ตรงมาบ่ฮึฮึอาจจะเลือกดีอ่ะเลยแล้วถ้าทำมาไม่อยากบุบบุบไปนู่นเชนตาอุบรมาบุบบุบไปเนี่ยอวยอยากไปใจพูดเลยเปล่าล่ะฮะมาไม่เปล่าเนี่ยหนูอาจจะมาไม่อยากอวยอยู่เสียงส่งอ่ะบ่มาไม่เปล่าเนี่
မပြောပါဘူးပစံနေထည့်ထားတယ်။မောင်လို့လို့ရှိရင်ယူသုံးလေ။ဒါပေမဲ့ဘာအတွက်ယူသုံးလဲဆိုတော့အဝေးကိုတိပေးရမှာနော်။ဥပမာဘယ်လောက်ယူသွားရဲ
ဘာအတွက်ယူသွားလဲဆိုတာကိုအဝေးမရှိလို့ရှင်ဆရာရွက်ကလေးမှရေးပြီးတော့ကတ်ခဲ့။ဩအဝေးရလဲကွာရှုံနေရပဲ။လင်မယားချင်းချင်းကိုအဲ့လိုနေတော့အယုံကြည်မရှိဘူးလား။ဩမောင်ကိုမယုံလို့မဟုတ်ဘူး။စီကန်းရှိအောင်လို့လှုပ်ထားတာ။ပြီးတော့အဝေးကလေတနေ့ဝင်ဝင်ထွက်ဝင်စင်းတို့တေးချာမှတ်ထားတာ။ဒါမှဘာအပူကုန်မှလဲဆိုတော့သိရဘောမှာပဲ။ကဲရော့ဒါမှမဟုတ်တော့အပူတစုံ။မောင်တို့ breakfast လုပ်ပေးထားခဲ့တယ်။မောင်ကြောင်းသွားရင်ယူသွားဖို့ထမင်းကြိုင်ကြောင်ရင်ထဲမှာအေးခံထားခဲ့တယ်။အဝေအိမ်ကိစ္စတွေရောရိုးကိစ္စတွေရောညက်ပြီးခြားတစ်ဘက်ကိုလဲနေရပဲကဲဆိုဘာကိစ္စလဲအိမ်မှာအိမ်ပေါ်တယောက်လောက်လိုချင်လို့အဲ့အနီစားစီမှာများအဆက်အသွယ်ရှိလားလို့ဖမ်းမိကြည့်တာအနီစားမှာတော့မရှိဘူးအိမ်မရှိဘူးအော်ဟောညီမေမှာတော့ဆက်သွယ်ရှိမယ်ထင်တယ်တတော်ကအနီစားကိုအိမ်မှာအိမ်ပေါ်လိုသေးလားလို့မေးတယ်အဲ့ညီမေဆက်မိလိုက်ပါလားဘာလို့ငင်းနေရလဲ။အမွေးမှာအမေဖုန်းနံပါတ်မရှိဘူး။ဟဲ။ညီမရင်ညီမသွားဘူးလား။ဟုတ်မရောက်ဖြစ်ဘူး။မင်္ဂလာဆောင်ပြီးကြရတာ။ဟုတ်တယ်။ဒါမဲ့အမေကသူ့ဘာသာနေတတ်ပါလေ။နေတတ်တာနေတတ်တာပေါ့လေ။ဝတ္တရားတော့ဝတ္တရားပဲသွားရမှာပေါ့။ဒုက္ခမြာထောင်ထွက်မှကြည့်ဘူး။ညီတို့မပတ်သက်ချင်ဘူးထင်ပြီးစိတ်အားတွေအယံငဲနေတာ။ဒီစို့တူလာပြန်တော့လေသူ့ကြောင့်ညယောက်ျားရှိမှညီမျက်နှာငယ်မှဆိုးလို့တဲ့အမေရင်မဝင်အမေရင်မအခုနေမြန်ကြီးရ
อเมมีนี่ก้าวลาหลุเมตู่วินตาบิกะนี่มาอีย่ายามมาบ่ตะมี้เยย่ายามมาบ่ตะมี้มาลียอกจ้าจ้องเจิงมีอองทะเมมูแท้ไปย่าราตะเพ็ดตะมี้ยงอุลุเตียตะเพ็ดสรอกตลอดเลียวกะตีเล่นทาขึ้นมามีติเดเอ็งอักแค่อเมสรอกใส่ชายาเมตู่แล้วผิดเอาเมหุบิอเมช่าอองช่าเมตะมี้ ดูยาเนี่ยตะมี้อเมกูไหนล่ะพูดไม่เนาะสิจ้าสิจ้าเนาะตะมี้เนาะมองไม่เห็นหมดเลยล่ะตะมี้มองไม่เห็นหรอกมีเนี่ยเดินสาจ้าเอ๊ยอยากถามอะไรน้องจ้าอ๋อตุ๊นน่ะเมย์มัดชีเด้ตะมี้กูบอกลองไปอย่างอเมขอล่ะอเมเนี่ยก็ไม่สวยดีสุบาร้อดิอเมก็ตัวตึกขึ้นน่ะเว้ยท้องเน้มาขึ้นล่ะจ้าล่ะดิบ้าหมดเลยจ้าล่ะ ใช่มุ่งเลยป่ะตัวอับอยู่จีตัวเนี่ยเนี่ยมีแต่มาอนัยจิ้นลงหนาวมาคันไหนรู้ဆိုပြီးတော့သူလက်လွန်သွားတယ်အမေလောက်တော့အနှစ်ကြီးမကြပါဘူးရိုက်ခံရတဲ့ဘက်ကလည်းထန်ရအနေနဲ့ပြင်သွားတယ်နောက်သူ့နောက်မှာလည်းလိုက်ပြီးမဲ့သူကမရှိဘူးဆိုတော့ကြာသွားရှာအခုတော့မဟုတ်မခံစိတ်တည်းလဲကုံမာပြီမလေးဟုတ်လဲခံမဟုတ်လဲခံတော့မှာပါမလေးလို့မခေါ်နိုင်မအီလေဟိုအဝေးလိုပဲခေါ်ပါ ไม่อยากเวทแต่ไม่อยากจีบอะไรโอเคป่ะอเวอ่ะสุอเมรุถ่ายอยู่เนาะกาแฟต้อมเผาแล้วมั้ยมาเอาเลยนูแล้วเอ๊ะๆตะมี้เอ๊ะๆอุ้ยรู้จะยอกมั้ยอเมลีลูละปู่ล่ะมะตะมี้อ่ะอเมดูเว้ยเนาะถ้าจังช่อล่ะ ยกเบ็ดดูบาสิมั้ยเย่สิทธิ์ตองงานเนี่ยไม่ดูดาเว้ยก้าวมาดิอืมมาหรอเส้นซ้าเสียจังเลยบ่รู้เนี่ยเอาลงมาแล้วตะเนงกูเองก็ชื่อตาบ่พูเลยตะเองลงกูตู้ละเทอเสิทธิ์ฉะละจังเนี่ยอักเกลุย่ามาบ่ล่ะใช่มุ่งแน่รออัจฉะสายดาบายเนี่ยเต็มใส่บ่ครับนี่ก็อเมติผิดเลยสรอกตะคู้ๆผิดโลชินแล้วอเมไล่ไปไหนมาเว้ยถ้าสรแล้วลุเลยวุ้ยตะบ่บาเว้ยลากอ่ะเนาะดิคิดจีเนี่ยมา ดูเด็กกูตื่นจ้วยท่าได้ซิก็ไม่เนื้อรู้สรว่าจม้าเลยตีบาเลยอะคูจม้าตองเนี่ยซิโหไม่ปี้หน่ายรู้สรแล้วปี้หน่ายตะหลอกไปปี้ว่ะโหโกตองหลอกสรเนาะอย่าบาเลยแม่เยจม้าปี้มาว่ะโหแม่อยู่แต่อุ่นซ้าอยู่เลยจม้าเซ็นไปมั้ยเลยอี้จีดาจม้ารู้กูนี่ลุกไก่ไปเนี่ยดีเอ็มนี่โหลงจองเอาสร้างๆไปมั้ยเว้ยไอ้ตัวๆซี้ฉะว่ะแกอ่ะสุ อันนี้ไม่อยู่ท่าได้ไล่ต่อเลยขณะนี้อวยแลยงตัวออกมาเอ๊ะอเมเล็บเปลี่ยนไล่ต่อมาเลยมั้ยไม่ยิงงาตะมี้สรงาหลุเว้ยเพียงพอเฮ้อย่าๆปุ้มม่วนเนเน่เปียวบ้ามาอ้ามานานเลยเหมี่ยวเล้เหมี่ยวมาท่าเลยซุยหลุเหมี่ยวหลุตะบอท่าไล่อิจฉาแค่ผิดเสียแล้วไม่ใช่หรอกงามาดีตะมี้นี่เตียเอาไปสิล่ะเออเรางากูจาดีเอมาหลุจี้หลุบดีตะมี้หลุลาส่องๆเด้หลุดาอ้อมไม่ท่าไล่ต่อสิฉะออกมาเอ๊ะ ไม่อยากดีวิดีโอเพื่อนมีแท้หายเลยบ้ามาไกลว่ะโอ้ยอะไรเอาไปรู้ดีเลยที่มาลีมาเว้ยอวยเป็นปัสสันเอกูเนี่ยอดีตจ้ะเนี่ยวยังหมัดตัวอะกูเนี่ยลงว่าไม่ช่วยอยู่ซะเลยว่ะตูบ้ามาไกลตัวหรอกเว้ยอวยมั่วอะไรอยู่ดิหมัดทาไปแล้วเปลี่ยนจิตรู้ดีล่ะมั่วมั่วอวยอ่ะบ้าลงมาเลย ไม่อยู่มัดเด้สร้าตูอ่ะตะไซ้หมดโหลยงว่าไม่ยงอ่ะอาจารย์ติจิโหลหมัดตัวมาดีไอ้มาบ้ากันไงบ้าบ่วยบ้าอี้เลยมาเด้ตะคั่นหมัดบ่บ่าวอภิวะมาอดอเรนั่นนี่ตรงอ่ะอ้าวหนูนี่หมัดกูล่ะ
ตะคาตะคาတော့မှာဘူးလေဘာဖြစ်လို့လဲမောင်မောင်တော့အဲ့လိုမျိုးတွေဘယ်တော့မှမမှန်နိုင်တော့ဘူးအဲ့လိုမျိုးတွေမောင်ပေါ်မှာမှတ်တယ်ဆိုတာသိရလို့ရှင်မောင်ရမ်းစိတ်ဆိုးမိမှာဘာဖြစ်လို့လဲမောင်မောင်ရဲ့ကိုယ်ပိုင်လိုလက်ခွင့်ကိုထိပါတယ်လို့ခံစားလို့မောင်အဲ့လိုမျိုးစောင့်ကြည့်နေရဆိုတာသိရလို့ရှင်မောင်ရဲ့စိတ်တွေအရင်ကျင့်ကြမှာအဲ့လိုမျိုးဝန်ချက်တဲ့ထောင်မောင်မခံစားနိုင်
ไม่เอาไม่เอาจริงๆเนาะบ่าวเอ้แล้วมายิงไปกินมะโลเด้ไอ้มายิงไปแล้วต้องได้ตองชื่อนี่ดิอ่ะดีมายิงช่วยเนี่ยช่อเสียเอาไว้ดิบ่าตะคาได้อยู่ล่ะฮ่าๆๆเจ็บไปตกกันเลยขึ้นล่ะจ้ะอ๋อใช่เอ้ไม่ช่วงนี้วันเดือนอยู่เลยเปล่าพอมีโหดีอ่ะเนี่ยเราอุ้ยช่อเสร็จแล้วจะไปเรียกพี่มาบ่งเลยดูเด้เอ้ทีนี้มาเอาบ่งไปพี่ตะคาได้ช่อให้หน่อยมั้งครับเอ้ก้าวหน่อยครับอ๋อไม่อยู่ว่ะแล้วก็สั่นไปเสียบ
จ้าอุ๊บผิดนี่จ้าล่ะบ่ติฮะเนนโนจั๊ดๆอโลไล่เนาะเนนโนก้าวหมดตะบีฉิ่ดแปบ้าได้มั้ยถ่องท้วนพ่อเนี่ยหลุบ้าบ่หลุถ่องบ่มาบ่ผิดเลยมาจ้ะบ่ห่มมาขันเปลี่ยนย้ายหลุถ่องจ้ากงตึกก็ไม่แม่บ่โคหลุเหล่หลุเป็ดหลุถ่องจ้าหมอบ่อวยหมี่แล้วถ่องท้วนมาหลุตัดเด้ ตุ๊ดะบ้าเอ๊ะอะเปกูชู้เหลิมอยู่ไม่เปล่าจ้ามาเนี่ยมาจุ๋ยอวยไม่ใจมะมาจุ๋ยอวยเมย์กูเปล่ามาหมอกตาดิไอ้หมอมาก็เปล่าล่ะเวมัมมี่ก็เลยตีหาซะบีลาเปล่ากระเดะอ่ะตะบ้อจ๋ามะหุบอะยายาอวยปาเดะเพ็ดมาซูลุตาบ้ามาวนไม่เปล่าล่ะอวยอ่ะเลยอวยเดียวเลยไอ้เกษาริยออลุเกษาริยอบะโลมาไม่หน่ายน่อมัมมี่ถ้าเจ้าไม่รู้ขอท่าอ่ะ มัมมี่ตาแหละบ้ามาวินไปแล้วกูเลิกไปอ่ะไม่หอบกูบ่จ่อหนีเลยอ่ะตู่ซ้าตาได้ประกันนี้จะจัดเอาตู่อ่ะตู่ซี้ตาไม่หอบกูฮะเอ้อล่ะเมียกูตะยาไปเลยกว่าไอ้ลูกเนี่ยงาล้อมาลูกเนี่ยมาหมอดาเมนล้อมาลูกเนี่ยงาบ่ไม่ลูกเว้ยลูกอ่ะอ๋อเอ้ยถ้าสุเล่นเว้ยตะยาผิดเดมีตาสุเนี่ยปะสันชาให้ลูกว่าชินลูกล่ะดีกว่ามาไม่ชาเนี่ยอ่ะหมอบล่ะเมมไม่ใส่ตาเนี่ยบ่เปล่าชอบตัวเนี่ยอะคู่ผ
ဘာဖြစ်ရှိလို့လှုပ်ထွက်ရမှာလဲမယူဒီလိုစိတ်ချရတဲ့လူမျိုးရှာဖို့ဆိုတော့လွယ်တာမဟုတ်ဘူးမင်းကဘာလိုက်ဒီမှာရှင်းရှင်းပြောရရင်အဝေးအမေကလည်းထောင်တွဲမလို့ထောင်တွဲကိုယွန်းလည်းမယွန်းဘူးကြောက်လည်းမကြောက်ဘူးဘလို့မှမနေပြီးတော့မယူအမေခေါ်ပေးထားတာမဟုတ်လို့ပို့ပြီးစောင့်ရှောက်မှတောင်းဝင်အောင်ရှိသေးတယ်ကဲထားလိုက်တော့ထားလိုက်တော့တိဟ
မင်းမယားမကြိုက်ပေမဲ့သူ့မယားကြိုက်တယ်အင်းကြီးရှင်ရဲ့သဘောပေါ့မထုံနဲ့ခေါ်ထားခေါ်ထားသူ့လိုအဝေးသဘောထားပါဘူးသိရလားကောင်းပါလေမမဟုတ်တဲ့အိမ်ပေါ်နဲ့တော့ဒီလောက်ဖြစ်နေနောက်ဆိုဘာကိစ္စပဲဖြစ်ဖြစ်မမချင်လို့ဝေးမပါတော့ဘူးအားလုံးပြန်လေမပြောဘူးလားကိုထက်အသက်ကြီးကြီးမိမကိုယူရင်ညင်အတင်းစည်းခံရလိမ့်မယ်လို့အခုချစ်လေနင့်ကိုသူ့အိမ်မှာမွေးထားတဲ့ခွေးလောက်ပဲသဘောထားတာလားနင့်ယောက်ျားမနာတော့ရှိတဲ့နဲ့ရှိလဲရှိရမယ်ဒီကောင်မဒီထက်ပိုပြီးတင်စည်းလာရင်နင့်နောက်မိမအသက်ရှာပြီးထပ်ယူပြစ်လိုက်အဲ့ဒါမှဒီကောင်မမှတ်မှာကျူကျူတော်စားမဟုတ်တာတွေရှောက်မြောက်ပေးမနေနဲ့မမီရတော့လေသားတို့လင်မယားနှစ်ယောက်ပြဿနာရှည်မှာဆိုလို့ဘာမှပိတ်မပါခြင်းအေးတခုတော့ရှိတယ်မမီးကိုလာစေခြင်းတည်းဆိုရင်အဲ့ဒီအိမ်ပေါ်မှာမင်းတို့အိမ်ပေါ်မှာမရှိစေနဲ့ကဲဒါပဲသွားမယ်သွားမယ်တက谁说多了？啊，酷给什么？我也冷了。照顾一路比没人家落地路了。爹妈照顾不照顾也就啥的呀？哦，也罢路了。看明下爹妈，哎，一些都看嘛以为，看明下地动片嘛不？要看马路，要马路的，那比来的都快了。哎，些马的呀嘛，那那种古材了，看啥了？ဒါကြောင့်လေညီမင်္ဂလာမဆောင်ခင်ကလေးကမြတ်မြတ်ပြောတာပေါ့။သမီးကသူငငယ်တော့ကြုံခဲ့ရတဲ့ကျမတို့လိုအိမ်တော်ရင်းမျိုးဖြစ်သွားမှာကိုစိုးရိမ်နေစိတ်နဲ့မျောလင့်ချက်တွေသိကြီးနေတယ်မမဆိုင်ရဲ့။အဲ့ဒီတော့ကျမသမီးကိုစိုးရိမ်နေတာမှန်ပဲ။မျောလင့်ချက်ကြီးလို့ရှိရင်ဒဏ်ရာလည်းကြီးတယ်။မျောလင့်ချက်သိမကြီးဘူးဆိုရင်တော့မျောလင့်ချက်တွေဆုံးရှုံးသွားတဲ့အခါဒဏ်ရာလည်းသေးနိုင်တာပေါ့လေ။အဝေးကတော့အိမ်တော်ကြီးမှမဟုတ်ဘယ်ကိစ္စမဆိုညှော်လင့်ချက်ကြီးကြီးထားတယ်လုပ်ငန်းဝင်မှလည်းဒီညှော်လင့်ချက်ဒီဝရိယရင်လည်းပဲအမြင့်ကိုတက်ရတာဟဲ့လုပ်ငန်းဝင်မှဘသူနဲ့မှစိတ်ချင်းညစ်စရာမလိုဘူးလေညှိတကိုတော့လုပ်လို့ရတယ်အိမ်တော်ကြီးဆိုတာနဲ့လေရမရရနောက်သားသမီးတွေတပုံကြီးပါလာအများနဲ့ညှိလို့လုပ်ငန်းအောင်မြင်မယ်ဆိုတဲ့ကိစ္စမှာကံဒီကမှာဘူးမှမပြောနိုင်ဘူး။မိပါအောင်ခုအချိန်နဲ့ဘလောက်စီဆိုနေလဲ။ဖေမိမအရက်ညင်နေပြီလား။အဲ့အရက်တောင်နေဖဲဆွဲနေမိမပွေတာမှတော်သေးတယ်။အခုကသူများပြောရင်နားရောက်တဲ့လူပြောလူညာဖြစ်နေတာပုံဆိုးနေတာ။ကိုဘာလို့ပြောင်းလဲ။ရှာပြီအဲ့တော့မောင်နေ့လည်းတစ်ခေါက်ပြန်လာသေးရဲ့ဆို။ဟုတ်ကဲ့ကောင်မလေးလည်းပါလာဆိုအဲ့ဘသူတွေလဲပါလေဒီကိစ္စကိုမကြီးပြနိုင်တာမလား
ကောင်းမလေးတွေပါတော့ဘာဖြစ်လဲမင်းရဲ့အိမ်ကိုငါတကယ်ချင်းမိန်းကလေးခေါ်ဖို့မရှိဘူးမာအဝေးကိုမင်းနဲ့ငါနဲ့မပြောနဲ့အဝေးမကြိုက်ဘူးမောက်ထက်အဝေးအသက်ကြီးတယ်ဟေးအဲ့လိုအသက်ကြီးတဲ့မိန်းမကိုယူထားပြီးလို့အရာရာမှာငါဓမ္မတော့ပဲခွေဖြစ်နေတာဘာပြောရဲမာကြားတဲ့အတိုင်းပဲအဲ့မသားမကြီးအထုတ်ထောက်လောက်တာနဲ့လူကိုမယုံသင်္ကန်းဖြစ်ပြီးတော့စစ်လားစစ်လားတွေလာတော့မနေနဲ့မဟုတ်တာဘာမှလုပ်နေတဲ့ကောင်မဟုတ်ဘူးကောင်းကောင်းနေနေတာမေးရမှားသွားရဆိုလဲဝေးတောင်းမှန်လေအဝေးရိုးရိုးသားသားပဲမေးရမောက်မယုံသင်္ကန်းစိတ်နဲ့မေးနေရမဟုတ်ကဲအခုကိစ္စကောင်းနေရထုတ်လိုက်တော့ဘယ်နှဖက်ဆောင်ဝဲရှိသေးရမလားရှိတော့ဘာဖြစ်လဲကြားရင်လဲကြားပါစီဗောဘာလဲကျုပ်တနည်းကြားသွားလို့ရှိရင်ခမည်းပတ်ဆံပို့ကုန်မှာဆိုးလို့လားဒါမှမဟုတ်လို့ရှိရင်ကျုပ်ဆရာဝင်ပြန်ဖြစ်တော့မှခမည်းဝင်ဝင်ရမှာမလို့လားတနည်းတော့အပုတ်မခံနိုင်အောင်ခမည်းကဘာဖြစ်လဲမောက်ဘာအမြင်နေမှားနေရလဲမောင်ပြောသလိုမျိုးအောက်တန်းကျတဲ့အတွေ့မျိုးအဝတ်တစ်ခါမှမတွေ့ဘူးမောင်ဘာဖြစ်နေရလဲအဝတ်ဘာမကျင်မနဲ့ဖြစ်နေလဲဝင်းဝင်းလင်းပြောအေးငါ့ကိုယောက်ျားတယောက်လိုမျိုးမင်းလေးလေးဆဆဆက်ဆံခဲ့ဘူးလားငါအမေနဲ့ငါအမကိုဟိုတလောကမင်းဆက်ဆံလိုက်တယ်လို့မျိုးမင်းအမေကိုဆက်ဆံမယ်ဆိုရင်ရောမင်းကြိုက်မလားအမေသူ့ဘာသာသူနေနေရအမေနဲ့ဘာမှမဆိုင်ဘူးဒီပြဿနာလာဆွဲမထည့်နဲ့နော်ဘာလို့မဆိုင်ရမှာလဲအခုဖြစ်နေတဲ့ပြဿနာတွေကလေမင်းအမေထွက်ထားတဲ့အဲ့ဒီအိမ်ပေါ်မှာကြောင့်ဖြစ်နေတာအခုလည်းချွတ်တွန်းလုပ်ပြန်ပြီအတော့ထောင်းပါငါနဲ့ကိုတွေ့ဦးမယ်မောင်မလုပ်ပါနဲ့မောင်ရဲ့မလုပ်ပါနဲ့ပြောပါနဲ့တော့ तू လည်းအိတ်နေပါပြီ तू အတော့ထောင်းလုပ်တာလည်းမဟုတ်ပါဘူးပင်နေတဲ့ဘက်ကတော့မဆင်းရသေးတာဝေးရတွေ့လို့မဲကြည့်လိုက်လို့ तू ကပြောရတာပါအဲ့ဒါခမည်းသူ့ဘက်ကကာဝယ်ပေးနေတဲ့စကားတွေလေခုမှပဲသဘောပေါက်တော့တယ်ခမည်းအိမ်မှာမရှိတဲ့အချိန်ကျုပ်ဘာတွေလုပ်နေလဲဆိုတာသိရအောင်အဲ့ဒီဟာမှရလူရောဖြစ်နေလက်သက်မွေးထားတာဟာ။အားလေခင်ဗျာအမေရဲ့အကြံစီဖြစ်ပါဘူး။ကျုပ်ကလုံးဝထုတ်လို့မရအောင်တားမင်းကလက်ဝါးချိန်ဆိုင်ပြီးလူယုံထဲ့တာ။အဲ့လိုမယုံသင်တာအဖြစ်ခံရတော့တင်းတာမရှိဘူး။ဒီမမလူယုံထဲ့အောင်အဝေးတို့အိမ်တော်ရဲ့ပါရင်ကရှုပ်ထွေးနေလို့လေ။မောက်ကောင်းနဲ့မဆက်ဆက်မြတ်မှတ်ထားမှာ။မကြီးကအဝေးလူယုံလည်းမဟုတ်ဘူးအမေလူယုံလည်းမဟုတ်ဘူး။မောက်ယုံတယ်ယုံမယုံစင်နေ။ဟာ။အဲ့တော့ဆုံးလို့ရှင်လေအဲ့ဒီဟာမကြီးဘက်ကနေဘာဖြစ်လို့အဲ့တော့အကောက်ပဲပေးနေလေလူရောမဟုတ်ဆိုထုတ်ပြလိုက်ပေါ့အိမ်ပေါ်များကွာပတ်ဆက်ပေးပြီးငှားလို့ရှင်အချိန်ပြီးဘာမှခါခါလို့ရဒါဟုတ်မှအဲ့ဒီဟာမကြီးကိုပဲမက်နေတယ်ဆိုရင်တော့ခမရမယုံသားလို့ပဲဖြစ်မှာပေါ့တော့ဝမ်းနဲ့ပဲလက်ဖြစ်နေတယ်ဆိုရင်လေအဲ့ဒီဟာမယုတ်ပဲအိမ်ပေါ်မှာထားလိုက်တော့ကျောက်တီးအိမ်မှာမနေတော့ရှက်လိုက်တာအမိဆိုင်အဝေးဖြစ်သူ့စာရှက်လိုက်တာဆိုင်းစရာရှာလို့ဒီအိမ်ပေါ်နဲ့မှာကိုကိုကိုအစ်စင်ရှင်ရရတယ်လို့အဝေးလေအဲ့ချိန်မှာသူ့ပြောလိုက်ချင်တာနှစ်စကားတွေကဘလောက်တော့အောက်တန်းကျသွားပြီလဲဆိုတာမြင်သိလားဆိုတာအဝေးပြောလိုက်ချင်တယ်ကျမအဝေးပြောမထွက်ဘူးတက်တနိုင်ပေါ်ကြီးကမဆိုးလို့ကမောင်ရောင်ကမောင်ရီမမကပေါ်တယ်ဖြစ်စေရမယ်သူ့ကိုထုတ်လိုက်တဲ့အတွက်အဝေးမပြန်မန်းစီရပါဘူး။မမီးတို့မောင်ကပြောမှာပေါ့။မမီးတို့သဘောမကျတဲ့သူ့ကိုထုတ်လိုက်ရတဲ့အတွက်အိမ်ပေါ်တယောက်အမြန်ဆုံးရအောင်ပြန်ရှာပြီလို့နောက်ဝင်နော်အဲ့ကြတော့မှာသူ့အမျိုးတွေဂုံးတိုက်တာကိုနားယောင်ပြီးမရှိဘူးတမင်သက်သက်အပြစ်ရှာပြီးအလုပ်ထုတ်ခိုင်းမှာအဝေးရှိပြီးတော့တယ်အဝေးတော့လေသူ့ရဲ့အမှားအမှန်ကိုမ
we even don't tell me the machine or not go. A shower or a blue lobby say how in a jala lemma diva. That's a jimmy shiro. A girl do make of it a body or young day. Then so long. Nearly a ya ya ma quasiniore. A big boom in a boy. Go near on my nanny. You got ten in the middle of there, Cuba San Co guy, Cuba John Lade, too. Do got no yata. Do meet that's who, Mama, and you knew and where's those so be your Lojana Julade, too. Be your to a young darling. Pay you or Lujis and Shibamley. Go net nibby, a ya yaw, amlu, amia, chit daddy, you sure nine, ma. Ye age a man. โอเคอวยมาอีจังอืมยามๆเปียวดามานี่บิปองชิตะเกรอตะมีอ่ะเลยตูไถ่ไหนมั้ยตูโจ้ไก่ไหนมั้ยหลุเทมิ่อตูแท้อะตะเงเรตูอยู่อ่ะตะล่ะมะซะไอ้ตอๆจม้าตูเย็นเลยอ๋อตูบัวเลยอีจังแม่ไม่เทมมา อเมียดาเรบาลูจูเปียวနိုင်น่ะเนอ๋อนี่เมียก็ว่าจะจับมาใครยี้จันนี่ก็แหน่ย่ะดิโดอคันมาနိုင်น่ะบ่นี่อธิกหมัดทาบ่ตีท้าได้ไอ้หนองตะคู่ตายาไข่แหน่บ่สู่ล่ะนี่อเนน่ะคันနိုင်มาดีไอ้หนองกูตําโบสิโลได้สิทธิ์ดีไอ้หนองกูตายาไข่แหน่โลได้สิทธิ์ นี่มาปูนี่เด้ส่วนเนาะนี่อเนน่ะคันมาได้มั้ยมะลีนี่เนี่ยมะม่าจูอ่ะตู้หน้าจองไปสาวแล้วไปก่อนอ่ะฮะโอเคโหละมุ่น จุมานักบันเนี่ยสิแหละบานักติดสิแหละมองแล้วติติจะไม่ติดรู้เว้ยอ๋อมัมมี่ลุกไปถ่าล่ะสิ่งนักติเนี่ยสิอ่ะเราไม่ติดจันทร์ก็ติชาไม่ติสิ่งแม้สิอ่ะล่ะติติจะไม่ติล่ะอูยอูยก็บาลุกจินเนาะอ๋อตู้เมิงล่ะซองแล้วแล่พั่วมะโนเลยมัจุมาสิอ่ะเนี่ยมะตู่ล่ะได้ตะคู่ละลุกไปมะล่ะอัศัชเชิงจิเนี่ยอะแล้วมัจุมาสิ่งนักติสิ่งอ่ะเราเนี่ยนักติลุกไปกำลังติเนาะ มาจูรอตําโมจี้เลยไจ่เลยเว้ยลิลาท้าบ่ตะเข้าบ่าวน่ะเราทั่วเลยเนี่ยเนี่ยสิ้นชิ้นมะลู เนี่ยง่าวนักแก่เนี่ยไม่ใช่หามาหรอกเปล่าเลยซ้อมมาจุบตัวเปล่าแหละเฮ้ยบตัวเปล่ามาดินี่เปล่าเราหน้าเนี่ยสะสะจ้าเลยตั้งยินเปล่าล่ะดิตั้งยินตั้งยินนี่ล่ะซะเฮ้ยตั้งยินนี่แกลุกเสียมโดนเนาะตัวจ้าได้ไหนกูเปล่าล่ะช่วยช่วยมาเนี่ยตัวรู้อะไรตัวเปล่ามาง่าวอ่ะมันได้เปล่าเนาะไม่เล่นเนี่ย จ้ามันดิอาชีงาโหเปล่าได้เปลี่ยนเปล่าได้ซะอาม่าจูงาบ้านักแก่ชื่อเลยลูกกูลูกมีเด้ใส่ตะคู่เว้ยชื่อดาโกลูกเลยหล่าวนี่กูเนี่ยอาม่าจูเองอ่ะเปลี่ยนลาลูกน้องจ่ายเลยอกูลูกน้องจ่ายอ่ะขาวนาสู้ยันลุกเด้กูลูกดีละอตรงใส่ยันย้าดาเว้ยสู้สู้แล้วสู้แล้วพี่รอมาม่าจูเว้ยไผ่สาลูกมวยแล้วไม่มวยกู อ้อซ้ายอีลูกแหละเปล่าดิแกนี่ผ่านเย็นมั้ยแหละฮะ
ရှင်တို့အိမ်ကပြန်မှာမဟုတ်ဘူးဖေရလည်းပြန်ပြန်ရောက်ကြအိမ်ပြန်နောက်ကြရင်မိမပြောရမှာပဲတထုံးစံမယ်လေဒီလအတော့များတယ်ဆိုတာလေရှင်တို့မအောင်စီလို့အပေါ့ရှာပြီးကြံဖြတ်ပြစ်တင်နေရမှာမဟုတ်အတော့ကြလို့အတော့များတယ်လို့ပြောတာရှင်တို့လက်ထဲမှာတော့ရှင်တို့မအောင်တလမဟုတ်ဘူးဘယ်လောက်ပေးလို့လဲအောင်မေတလတော့တိုင်းကနေပေးမိတာတစ်ခါမှမကြီးခဲ့ဘူးနော်မကြီးနဲ့လေကိုမွေးထားတာပဲကိုပေးရမှာပေါ့
高毛嘛，天塌呀！新门得拉得拉动嘛，桥墩困墩死。他就是某人，啥恶婆的，八戒娘家的，爸妈嘛八的有，他好怎么没你呀了？嘿，你没有给你们身上没有了？都都票子呀的，啥到高毛这家的，你们都有了？看你有毛病在他呗，他老下酒呀嘛不？下来酒的，叫来他的。新东西嘛，你呀，他啥啥呀呀，当然这么差嘞。哎，大家不来钓嘞，把皮来了。哎，你配啥给啥嘞？这么钓没？新配啥进来着？因为配啥呢？猪呢呀呢？手机来着？没没有，没没有路钓了的。他把哪家洗嘞？新哦，新配啥没来听路了？哎，大妹，啊，包啥熟嘞？十个龙了，这么不十个，都看我们吃不了。哎，好王八蛋，南疆的新哦，全中路了。邓爷，你为啥邓了？你俺也哭见。嘿，邓爷，你爸爸老偷钱不咯？俺妈也没弄他查查的。哦，邓爷，我背人不是什么不是的偏巴了。现在我老背着谁嘛可能？他怎么哎？怎么哎嘛？怎么没查着那路偷办游戏？邓爷怕弄你嘞？为啥老邓你？那个给啥来这么形容的？现在嘛，新人呀，那深度么偏要昂首要，谁人拿那老白钱喽？把那些呀嘞，谁买些呀拿出来？新毛最加昂美了，这么帮忙么老？没有新毛美极了。现在嘛，对呀么信息，谁呀么信息，这么深我不知道，可有人深？记着记着记着，这卡片我还下你了。嘿喂，你裤脏你了，要裤嘛嘞，要嘛水，对裤来套。爸爸，不跳！阿斌在家呢。等一下，阿斌的。我喂你偷了。好的，我喂偷来的。啊，偷了没有哩？都妈咪靠背他了。不，都靠背他，靠背他，我喂你偷的，怕冷清的。底下嘛，不理是悄悄的，空多少了，可罗的别在那撇呀了。妈。妈就是嘛，那个本来也是来了，阿威的保佑呢，没呀，妈妈没呀嘛。哎，阿老弟哈嘛，妈就是嘛，生那个爹也没事也是，阿威也老来嘞，给，不老不老不来奶奶搞嘛嘞。就叫他来骗奶奶呗嘞，看明阿的保佑呢，没得了了呢，就让阿爸生天的这边老你来老你嘛不，看明阿不生你，阿娘一下奶奶就比哦，个个个满蛋的没嘛嘞。妈，妈不老表来着嘞，哈，妈奶奶多了。爹哎妈，看伢爷的包，看伢爷衫呐，看伢爷晒的衣呗。就爷都白问，就爷送钱钱走了，别人我爷也白给了。就妈妈表呢，看伢爷小家庭的就倒了。看伢爷人拿我记笔了，别人又追了啥，亏到他包呢，你那样的。对哈，你妈的呢？俺爷爷小家对面的，俺爸妈没长眼。俺骗你的手笔，俺爷送你呀，走吧。够把大姑啊，都没找路，对面你啊，这晚呢，你把他你哪路帮你了？你我妈再用不了的，你不三个白查了？你明个你妈，明个拉上比孬的你妈，明个拉拉快我，我为什么拉快的我？我你那都没有路，啊，太没气了啦！啊，可千年不老的我，我天再多的，谢啦！哎，啊，张路。你没呢？你妈没闹哩？我一妈知道咱妈没钱么？你那老身上边，你那妈的血色不松撇？
能穿多肉麻布寂寞愧比如梦梦奶奶独孤妈没撇步啊这么找诉你都可以眨眼比薄眨眼色的你薄没谁的只可下你Peter to say that I can't come to him next week, but I will reply to him as soon as I can. Yes, boss. Okay, and so how is the, how's it going with the new opening of the office in Mandalay? The room I found is a little bit small, so I told them to find another room. Okay, Pioma. We look at an epidemic. You're the end of the city. We don't see the machine, a chilling man in a yam. They just sent that in. Chip your canyon. A pier pian and a call to twaddle.I'm old at three quackers. I live on my way. Who to kiss Amma to know about a Sura Ale? He sees with the Yajiba Link down it. You know, I come less with my latter minor. To take your yan, I go see. Say you look yet out there, Sura. Loop your lunyan and load it, Lopa. Tala, Mamma, Ali. Who nearly a Tamula do look at Hagar?ยอตู้บ่อนินากันมันไม่มามีบ่ล่ะยาดาซื้อบ่ซู้ซ้อดาบ่เปียตู้จ้างเอาแต่ล่ะไปแต่บ่มั้ยล่ะนี่ชีสิมามีรู้จังตู้เลยเมียกวยดาซื้อบ่ยังลงนี่ดอกบ่เมียแล้วเปียบ่สั่นเลยต้องๆแล้วกูก๊อกกันนี่แหละอเวซื้อโลษิอะหลอกกูเปียวจําบ่รู้พี่รู้พี่ไม่ได้แจ้งแต่หลอกไหล่ไล่อยู่มั้ยเฮ้อะหลอกซื้อแล้วไหล่โลยามั้ยนี่หามาสิเนี่ยเปียนบ่ง่ายบ่าโลลานี่ทีเลยตั๊วกูเมียเองกูเปียนเอาดุขะลามาเพ้เนี่ยกูเกซามาอเว้ไม่หลงอูซอดาเดรียวจนเราหน้าเลยบาเลยอะหลอกจองแล้วเดียวจนเราซ้อมมาบาเลยเปียลินเมียเองสู้ผิดลาไปสู้ลูกเช่นลินมาแล้วลินวุฒิยาสิดุเมียมาแล้วเมียวุฒิยาสู้ล่ะสิเองงาไป
မင်းအကြောင်းသားပဲရှိဘူးသူရှိရနေလက်ပြန်တောင်းတုံးနေရလင်းဝတ်တရားမှာအကြီးဆုံးဝတ်တရားဖြစ်တဲ့ရှာပွေကျွေးမွေးမှုဆိုတဲ့ဝတ်တရားကိုတောင်းမှာမကြေပြွန်နိုင်သေးဘူးဆိုလို့ရှင်ကြံတဲ့အရာရာတွေမှာသီးခံနားလည်ပြီးတော့အနစ်နာခံပြရမှာပေါ့ဟုတ်တယ်မလားကျမသူရှာပွေမကျွေးမွေးနိုင်သေးတာဘလို့မှသဘောမထားပါဘူးကိုဆွေကျမတို့မြမထုံတန်းစင်လာရယောက်ျားရှာကျွေးရမယ်ဆိုပေမဲ့နှစ်ဦးသဘောတူချိန်တ်တယ်ဆိုရင်ဘသူကပဲပတ်စံရှာရှာအင်းတော့တာယာဘွားအထီးကပါတမေကျမမမကျူတော့စိတ်နာတယ်ဗျာဘာလို့လဲဗျာနာနာစေးကိုလေးလက်ချက်ကြော်ကြားလိုက်လို့ခွင့်မရသေးဘူးလားဟုတ်ချက်တော့မကိုလေးကိုမိရနည်းနည်းနဲနေလို့မိရနည်းနေလို့ရှင်မိသားနဲ့ပြောင်းပြီးကြော်လေဟာနေအဲ့လိုလေးတော့အသုံးမကျဘူးလားဟေးနောက်5မိနစ်နေလို့မရလို့ရှင်ညို့ငါလာပြောနှစ်ပန်းချင်းပဲကြားလားဟဲ့ကြားလားဆိုအော်ဟုတ်ကိုလေးဟေးရှင်ချက်ချက်ပါဘာလို့လဲအထက်ကမိုက်ချာအေးနေလေဟာကျွန်တော်အဲ့လိုယူကြောင်ဝူကြောင်ဖြစ်နေအောင်မမကြီးမလုပ်တာလေအောင်မဲဘာဆိုင်လို့လဲဘာလို့မဆိုင်ရမှာလဲမမကြီးနဲ့မာမီနဲ့ဝဲမွေလို့အခုအဝေးကကျွန်တော်အိမ်ပေါ်ကနေနေချလိုက်တာကျွန်တော်တို့လင်မယားကိုရတာအဲ့မမကြီးလို့ကြောင်ဘာလို့မဆိုင်ရမှာလဲဆိုင်တာပေါ့နင်ကခုတော့ငါ့ကိုအပြစ်မြင်ပြီပေါ့ဒီမှာငါကလေငါ့မောင်ကိုယောက်ျားလို့သဘောမထားမနဲ့တရိတ်ဆန်တကောင်လို့သဘောထားနေချားရနေအမုန်းခံပြီးဝင်ပြောရတာနင်သာတော့ကြရင်ငါဘာဝင်ပါစရာလို့လို့တကယ်ဆိုအဲ့ဒီကောင်မကိုကြောင်မှန်ကန်မှန်တယ်။နင်သူ့ထက်တာတဲ့ကောင်မနောက်တစ်ယောက်ယူပြရမှာ။ဒါမှသူ့ကိုမမက်ဘူးဆိုပြီးမြောက်တဲ့ဆောဖြစ်နေမှာပေါ့။မိကျူ။နင်မဘယ်လိုကိုမကိုမဟုတ်တိုင်းလိုက်မြောက်ပေးနေရ။အေး။နင်ယောက်ျားကိုတခြားယောက်ကအဲ့လိုမြောက်ပေးနေလက်ခံပါ။လူစုကကိုကြီးစာပြရှိရလဲဟာ။အေးချောင်းလေး။မမကျူနဲ့ပြဿနာတက်ပြီးအလောက်ကထွက်လာတယ်။အတန်ကျမကိုပြန်ပြောပြရတာ။တကယ်ဆိုကျမတို့ပြန်ပေါင်းဖို့အမတီအောင်နေနဲ့ကို့မကိုနားချမှာမဟုတ်ဘူးသူယောက်ျားအခုလိုမျိုးတခြားတယောက်နဲ့မျက်ပစ်ပေးမယ်ဆိုရင် तू လက်ခံမလားအမချူမမိဘသားနဲ့စာနာစိတ်လုံးဝမရှိဘူးဟုတ်ပါတယ်ဗျာဒီကိစ္စအတွက်ကျွန်တော်ကပဲကြားရရနဲ့မျက်နှာကိုတောင်းနေပါရောကဲခတ်ကြည့်ရတော့နေနဲ့အမစကားကိုနားရောက်နေတာအိမ်ကဆင်းလာပြန်တယ်ကိုရဲ့သူတကယ်မပြတ်နိုင်ပါဘူးဗျာအဝေးကသာခွင့်လုံမယ်ဆိုလို့ရှိရင်သူပြန်လာခြင်းပါလေအဲ့ဒါသူပြောတဲ့စကားလားသူစကားလဲသူစကားပေါ့ဘေးလူတွေကလည်းဒီလူပဲမြင်တာပါမမကျူနဲ့မမီးအောင်ပြန်ပေါင်းတော့သဘောတူကြရဲ့လားတူပါရဲ့ဟာသူ့တောင်မခံနိုင်ကြတော့လားအဲ့ဒါလည်းတစိတ်တပိုင်းပါဗျာကျွန်တော်လည်းတရီသဘောရတော့အဝိနဲ့တရားကိုပြန်ပေါင်းစေချင်တယ်ဗျာအိမ်တော်တစ်ခုဆိုတာလွယ်လွယ်နဲ့မပြိုခွဲကောင်းပါဘူးဗျာကျမစဉ်းစားလိုက်ပါအောင်မယ်ကိုဆွေမာခလေးလေးရှိနေပြီး
ကိုဆွေညီကိုပြောလိုက်ပါ။နောက်ဘက်တော့မှအရှက်မတောက်တော့ဘူးဆိုရင်ပြန်လာခဲ့တော့လို့ချစ်တွေကိုမင်းပြန်လာပြီးတောင်းမဲ့ရုံနဲ့ဒီတရားကမင်းသိတဲ့တိုင်အမှယဟန်ခူရောချန်လိမ့်မယ်တန်ရမျက်လုံးမှာရင်ဆိုင်ရလို့လာပြောတယ်လို့ပဲမင်းဆလုံးရှာလိုက်ငါမရှိလည်းမင်းတော့စံပြေမယ်လူတွေကမင်းရဲ့အနေတဝိုင်းစာရှာဖို့သင်ဆောင်နေလေရဲ့I know I tried to never be your man but down the bane na say to my come and every day you tell me to be my soul day never down the bane na men go to my man every day bien cool baby my soul day away ma au lit le chi ရှိတယ်ဗသွေးတို့ပြီးသေသွားမှာပေါ့ကျမစားတစုံမဲ့ထည့်တာပါကိုလေးမဟုတ်လားဒီတော့ပြောင်းနေနေသေးတယ်ဟာလုံးတလေးတော့နားတော့မလားမပတ်နဲ့ဒီမှာကဲတော့တူကြီးကိုလုံးကတော့တာတူလည်းလည်းမစိုးပါဘူးမောင်ရဲ့ဟာအဝေးတော့ကမစိုးရင်မောင်တော့ကစိုးတယ်မောင်တော့ရင်မှဆိုရင်ဟင်းကိုပေါ့ပေါ့ပဲချက်တာပါလေဝေမောင်မမကြိုက်တာမကြိုက်ဘူးမကောင်းတာမကောင်းတော့ပြောပြဖို့မရှိတော့ဘူးလားအယုတ်လိုပဲနေရမှာလားအဲ့တဘောမျိုးမဟုတ်ပါဘူးမောင်ရဲ့တော်ရုံတောင်အပြစ်လောက်ကတော့တီးခံပေးလိုက်ပါအဝေးကိုဝင်ရှင်းလာရချင်းညာရင်လူဘယ်သူမှမရှိလို့ရှိအဝေးပဲပင်ပါမှာမောင်မကြိုက်လို့အိမ်ပေါ်ကြီးထုတ်နေရလဲဘယ်နှယောက်လောက်ရှိနေပြီလဲအဲ့လိုလဲဘယ်တက်တယ်မလဲကွာအပြစ်ရှိရင်တော့ပြောရမှာပဲပေါ့အဲ့လောက်မှပြောမခံနိုင်လို့ရှိရင်လဲထွက်ပါစေပေါ့လက်ကြောမတင်အချိုးမပြေတဲ့ဟာတွေကိုအိမ်မှာဆက်ထားလို့ရှိရင်စံကုန်တာပဲဖတ်တယ်ไอ้เจ้าก็เลยทุบไล่เนาะจี้ลูกก็ไม่เอาอารมณ์น่ะมาอโซ่ๆมั้ยต่อบิก็เปลี่ยนมาไปต้องซ่าတော့
ไม่ตู้ตะบองมาจ้าอุซอตีเยตันเนี่ยบาพี่โลตู้มาชวยพี่โลเปลี่ยนขอลาเลยมองอเสมเปียตู้เดียวแท้มาบ่ห่อตาอเวขอลาแล้วบ่ตู้มะซูมองอเสมเปียมาบ่ห่อตาตะชาเดียวก็ขอบ่ซอแล้วฉะชิงยังไม่เลยอูถ้าจังไม่อยู่ไปเปลี่ยนขอลาล่ะพี่รอเอ็งกูมาท้าไปเนี่ยอเวเดียวแท้เลุดิเลุดิรอมองยอกจ้าเดียวนี่น่ะวายกูโลล่ะฮะกูซิเจนน่ะซูยังเปียวเลยเมียมาห่อบ่มามาบ่เปียวล่ะอ๋อ ไปจีเนี่ยกูชิมมาอลุดิลุดิเราบ่สักกะเปียวมามาวายกูมาล่ะกระโดดบ่าร่มเอาเอ้ตะมามาโอ้จูเปียวท่ามันเนาะแม่สิโอบ้าอาจารย์เนี่ยเว้ผิดๆบ่ตุ๋ปยอกาจอกเว้ผิดๆลงว่าอลุไม่ท่องน่ะมองแล้วแม่สิโอเปียตะละไม่ชอบมันฮะฮะเสียซะมาอะกูงาบ่าเปียวนี่โหลเลยฮะ นากูบ่าเลวว่าดีโหลเลยนากูก็บ่ามาเราก็บอกว่าดีเมียบ่าพี่โลตุ๊กกะนี่ตัวอะเราก้าวแกไปนี่ล่ะเลยฮะเปียวซะมาจัตนามันผิดขึ้นเนี่ยโจพี่แล้วရှင်းท่าอ่ะมองเนี่ยอวยเนี่ยจ๋ามาอ้างซุผิดมั้ยเทินโหลบ่าตะมามาเอาอวยโหมะแง่ๆให้น้องมาอวยน่ะไม่ตะมีเลยแจ้มมาอยู่แง่กว่าแต่นี่เนี่ยดีตะคู่นี่ก็ไล่ย้อไปบ่ามาเลยทำไมล่ะ แม่ไปมาแน่เลยเนี่ยอวยบอสเนี่ยมันเลวไล่ตัวมาเย็นน่ะเสร็จแล้วเราจ๋ามั้ยมองหึเย็นน่ะเสร็จเหรอบาพี่โลเอาเราจ๋ามาเลยมันเลมาชูร้องพึ่งมวยกิจสารตะคูเนี่ยนอกมูเซมมายงงานตะคูพึ่งหมดเอ้าเราจ๋าตัวละมองหึดีเบ้อ่ะแหละกว่ากูวินเนี่ยหลูมาคีเว้ขอว่าเลยหลูสตุบิเบ้อูอวยอ่ะมาไล่หน่อยอูเทนเนาะตัวท้าแกมาว่ะอะกูอ่ะอวยโกดังว่าไล่ไปแล้วดิตัวขอว่าบ่าเลย มันไล่ผู้สวยตัวอลุเพิ่มแต่พอล่ะอ๋อมันไล่ผู้สวยอลุเพิ่มเลยได้แม้อวยซะดีคี้สินไล่ตัวให้ตัวอวยแท้ตาเลยลูกตัวอยู่ซะไล่ลูกสิอวยทุนาเนี่ยล้วนกว่ามาเว้ยโยมมาแล้วอซ้อนซะปะจะเนี่ยลูกอ่ะอายเว้ยอะแล้วดีลูกอควยเนี่ยบ่ตู้อ๋อมาเป้ลงไม่ผิดปูพี่อวยอ่ะตุละถ้าไม่หอดต่อเว้ยเนี่ยยูยูตามันวนนั้นผิดตัวอะคุณเนี่ยได้ไตคันเปลี่ยนอะไรอ่ะเรามาอะแล้วสุแล้วอะไรบ่กว่าดีไตคันเนี่ยบ่มั่นเ
ရထားတဲ့အခွင့်အလူးတစ်ခုကိုတံမိုးထားပြီးမှတ်တာမှတ်ရမယ်မောင်မှတ်မှတ်နော်ခမည်းပဲမှတ်ကျုပ်ကတော့လေစိတ်ကိုဝင်စားတာပြီးတော့ခမည်းပါလဲမပေါ်ပါကြီးနဲ့လေကိုယ်ဝင်ဆောင်တယ်ဆိုတာလေးမြန်မစည်းတင်ဘူးခလေးတစ်ခုခုဖြစ်သွားရင်ဘယ်လိုလုပ်မလဲအဲ့ဒီကိစ္စဆရာဝန်မေးပြီးပါပြီမောင်ရဲ့ကိုဝင်ခုနှစ်လကျော်မှလေးမစည်းရတာအဝေးကကိုယ့်ကလေးအတွက်ကိုမစိုးရင်ရလို့သွားတာပေါ့ကလေးတစ်ခုခုဖြစ်သွားလို့ရှိရင်ခမည်းတာဝန်တော့ခုတော့မခီးမအောင်ယောက်ျားတွေယူရမလားဟုတ်တယ်ဟိုဘက်ကဗမာဘော့စ်နဲ့သူ့ရဲ့လက်ထောက်လူယုံပါတယ်ဟာယောက်ျားတော့ယောက်နဲ့ခီးတူတော့မယ်ကိစ္စကိုခမည်းမလို့လိုက်ချင်တယ်ခမည်းမချက်ဘူးတော်ပြီးတော့ပြောလို့ရှိရင်လေဟိုတယ်တစ်ခုလည်းမအတူတူတဲချအောင်ဒီမှာမင်းရဲ့ယောက်ျားတယောက်နဲ့ဒီခီးစီုံကလုံးဝသဘောမတူဘူးမင်းလုံးဝမလိုက်ပါနဲ့မောင်အဝေးရဲ့သိက္ခာနဲ့မောင်ပေါ်မှာထားတဲ့သစ္စာတယောက်မစော်ကားနဲ့တော့မောင်မောင်ယုံကြည်မယုံကြည်မောင်ရဲ့စဉ်းစားစဉ်ကျင်ဉာဏ်နဲ့ပဲစိုက်တယ်အဝေးရကိုကိုချင်းတရားကိုယုံတဲ့အတွက်သွားချင်ရှိရသွားမှာပဲမောင်အဲ့တော့မောင်မကျင်တဲ့ဘုဆိုမတက်နိုင်ဘူးThank you.
ရှင်လာလားဟုတ်ကိုကိုလည်းမပို့လားမပို့ပါနဲ့ကိုကိုကတော့တော်တော်ဆိုလည်းတိတ်မလာဘူးမမီးစီပတ်စံဆက်တဲ့ရလောက်ပဲရောက်လာတယ်ပတ်စံလာဆက်တဲ့ရဟုတ်တယ်လေဟမ်မမီးစီကပတ်စံချီပြီးတော့ကားရောင်းဝင်လို့ရမောင်မသိဘူးလားမသိပါနဲ့ချင်းနေကောင်းတယ်လို့တော့ပြောတယ်ကြားရပဲဟုတ်နေပါဦးကိုကိုစီးနေကမဟုတ်ဘူးမတွေ့ဘူးလားဟွန်ဒါဖစ်လေးလေးတွေ့ပါဦးတဲ့အေရတ်သူရှိမလားဘယ်မှာထားထားလဲမှမသိဘူးကိုကလည်းမှန်းလည်းမသိဘူးခုမိမကိုတော့ဘာမှမပြောပြဘူကောက်ခုခါလုံးလေလို့လေအဲ့
ဆလင်ပတ်နဲ့ငကကနေဝက်ဖို့လားဘာမှမဆိုင်ဘူးအဲ့ဒါအလုပ်ကိစ္စအတွက်လက်ဆောင်ပေးဖို့ဝင်လာတာဒါဆိုဘာလို့ဖတ်တာလဲဘာမှမဖတ်တာလို့လေဒီတိုင်းမထားတာလားလေနေ့ရက်ကားပွဲစားလို့ကဘသူ့လက်ထိုးစရာလို့လို့လဲနင်တို့နှစ်ယောက်စလုံးငါမျက်စိနှလုံးနဲ့ယူစနာပလာစာမှာငါတွေ့ခဲ့တယ်နေပါနေမလဲ ကျိုးနေရလားဟုတ်လိမ့်မလိုက်တာ
နေကိုဒီတော့ကိုပြန်ကစားစီရမှာလားကြည့်ပါတကယ်လေးကြည်လိုက်ကစားလို့ရဟာဟင်ကြိုက်လားမင်းကြည့်ချစ်စရာလေးရနော်ကစားစရာလေးနော်ဟာလေးကိုအင်းကြီးလည်းမလာသေးဘူးတမီးလေးဒီနေ့တော့ရလားမသိဘူးဘူးကြည့်စားမှာဟုတ်မဟာဟာကတ်တီရဲကွာတကယ်လေးနော်တမီးလေးနော်ချစ်တော့လို့နော်ဘာမာဒီနေ့လာခထုတ်တယ်ပါလားဘာအင်းလဲအင်းစွာနဲ့ပြီးသွားအောင်လားဘာမှလည်းအိုက်လာကမရှိတော့ဘူးကုန်ပြီထုတ်လာတဲ့လကကိုပွဲစားတဲ့တကယ်ချင်းတွေကိုကျွေးလိုက်တာမလောက်လို့အေးထရအောင်ဆိုက်လိုက်ရသေးတယ်ရှင်ကျွေးချင်အပြင်းရရတဲ့ငွေနဲ့ကျွေးလေဒီလကကျမတို့မိသားစုနဲ့ဆိုင်တယ်ကျမတို့အံ့အမယ်နေစမအောင်အဲ့ပစံလေးသုံးသိကိုမင်းကဘာတွေမျက်မှတ်နေရလဲငွေမတ်လို့ပြောနေရမဟုတ်ဘူးကုန်မိမောက်လကအပ်တယ်ဆိုတဲ့ဂုံပုတ်ကိုလိုချင်လို့နောက်လာကြလို့ရှင်ဘလောက်ပဲဖြစ်ဖြစ်ရှင်လကကျမလိုချင်တယ်ကျမရှင်နေရတဲ့ရာသွေးမတိတ်သေးတယ်လို့သူရှင်နေရမြုံနေရတဲ့ရာလည်းအနှဖိမတက်သေးပါဘူးကျမတို့ထိတန်ရာရင်းနဲ့ရှေ့ခရီးဘလူဆက်ကြပါလေပြောနေကြတယ်ဆိုတော့တိကျမကြားရဘူးကိုတီဟောင်းကြည့်ရတာတခုခုကိုငန်းဆန်နေပုံရတယ်မလာဘူးကောမလာဘူးမင်းနဲ့ငါနဲ့ဇလန်းပြက်ပြီလို့မင်းကပြောထားပြီးပြီငါ့ကိုလာပြီးတော့ဇရာရှုပ်မနေနဲ့တော့ခဏလောက်ကြာတော့ဖုံးချသွားတယ်နိုင်ဝဲလောက်ကြာတော့တကားခောက်တန်ကြလို့မရည်တော့ဖွင့်တာကောင်မလေးတယောက်ရှက်နေတယ်ခန့်နေနေမင်းတို့ဘယ်လိုလိုက်လာလဲ။ဟေးလောဆက်ချက်တော့ဆက်စုမယ်ဒီလိုက်မလာပါနဲ့လို့မင်းကမှားထားတယ်မဟုတ်ဘာဖြစ်လို့လိုက်လာလဲ။ဟုတ်တွေ့ချင်တယ်တတိယနေလို့ပါချူဟုတ်လားဟုတ်တယ်သူကသူချူတယ်နောက်တော့ခဏကြာတော့ကိုတီဟာလည်းစိတ်ရှုပ်လာတယ်ထင်ပါတယ်ဟိုပြီးတော့အဝေးလည်းပြန်လာခံနေပြီဆိုတော့တွေ့သွားမှလည်းစိုးတယ်ထင်တယ်တော့နဲ့လမ်းထိပ်ကဆောင်းဆိုပြီးပြောတဲ့အောင်ကြားတယ်တအောင်လောက်လည်းနေရောကိုဒီဟာလဲဝန်စားလဲပြီးဆင်းသွားတာပဲThank you.
ထူးရဲ့တွေ့ချင်လို့ပါလေ။ချူနဲ့တွေ့ချင်လို့ပါ။အော်ဟုတ်ရှိရှိပါလေရှိပါလေကြောက်ပါ။သမီးရဲ့အဲ့ဒါလာပဲ။ဟုတ်ဒီမှာတော့ကော်ဖီလေးတစ်ခွက်လောက်ဖြော်ပေးပါလား။ဟာအေးမမဟိုကိုကိုရဲ့ကိုတီးရရဲ့ဇနီးလာရင်ဟုတ်တယ်ကျမတို့ပြင်းတနေရမှာစကားသွားပြောရင်ပိုကောင်းလိမ့်မယ်နဲ့တူတယ်။ချူလေသူများအိမ်တော်ကြီးကိုရစီစေချင်ပါဦး။ကိုကိုစားတီတော့ကလည်းလူပြိုဆရာဝန်လောင်းလေးဆိုပြီးချူစားတီခဲ့တာပါ။အဲ့ဒါကြောင့်လေဒီဆက်ကိုစားဖြစ်ခဲ့တာပါ။အေးလေ तू आ လေပြောမှပြောမပြခဲ့တာမမသမီးလေးမွေးပြီးနောက်ပိုင်း तू ရှောင်ဖယ်ရှောင်ဖယ်လုပ်နေလို့ तू တဲ့ရင်စုံစမ်းရင်းနဲ့မှချူအချောင်းဆုံးကိုတိခဲ့ရတာပါ तू आ ချူပြတ်နိုင်ပါမလားမထင်ဘူးမမ तू အရင်စိတ်ပျော်တာချူနေရမှာတခြားမိမတယောက်နဲ့ဖြစ်နေလေ तू အဲ့ဒီသူ့ပေါ်မှာတန်ရောစင်ကြီးနေမှာပဲရှင်းရှင်းပြောရရင် तू ရဲ့ပြဿနာ तू မိမပေါ်မှာမကောင်းမြင်မီတခြားဘယ်မိန်းမကိုမဆိုသူအကောင်းမြင်နေတာမမမစိတ်မကောင်းမဖြစ်ပါနဲ့နော်စိတ်လည်းမဆိုးပါနဲ့သူ့မိဟာမမပေါ်မှာအရင်ဆိုးလို့နေကိုကိုကိုသူ့ရဲ့ယောက်ျားတယောက်နေတယ်ဒီတုန်းကမှနေရမပြေခဲ့ဘူးလေလေးစားစားတခါမှဆက်ဆက်ဘယ်ကိစ္စမှမစိုးသူ့အမေသူ့ဆုံးဖြတ်ချက်အောင်မှာကိုကိုဟာရှုပ်သေးရှုပ်တရုံနေနေရပြန်သွားရင်လည်းမကြိုက်ပတ်စံတောင်းရင်လည်းမကြိုက်အတုံးလိုလိုပတ်စံတောင်းတဲ့အခါတိုင်းကိုကိုမျက်နှာငယ်ခဲ့ရနောက်ဆုံးမရှက်တန်းဝင်ခံရရင်ကိုကိုဟာပတ်စံမရှာနိုင်သေးတော့အိမ်ပေါ်မရှိတဲ့အချိန်တွေမှာဆိုသူ့ရဲ့အဝတ်အစားတွေအစားကိုကိုရှော့စေချင်နေတာအဲ့ဒါလေးအားလုံးကြာလာတော့ကိုကိုရဲ့နှလုံးသားထရရဖြစ်လာဒါရီအမှန်ဟုတ်မဟုတ်ဆိုတာချူမသိပါပဲ။အဲ့လိုကြားမိလို့ရှိရင်ချူကိုကိုပေါ်မှာတနာစိတ်ဝင်မိတာတော့အမှန်ပါ။ပြီးတော့သူကပြောသေးတယ်။ကိုဘွားဘာနဲ့တူနေတယ်လဲ။သူ့လက်ထဲမှာတေကန်ကြီးစူးပင်တယ်။တဖြည်းဖြည်းနဲ့ချက်တွေ့တယ်။ကိုကိုကဘာဖြစ်လို့စူးနေနိုင်တယ်လဲဆိုတော့ချက်တည်လိုက်။အဲ့ဒီစူးနေတယ်။တစ်ချိန်ချိန်မှာသူ့ရဲ့နှလုံးသားထူးဆွတ်။ထ
ပေးချင်စူးစူးပြီးတော့အစိတ်တက်တယ်လို့သူခံစားစေချင်你把我求，你呀，你呀，把路都来拉表表你了。妈妈，妈妈，这老卡蒂哪几边？那几奈好地差的要差的要过，啥帮的么帮的？妈妈身上哪样路吧？对对着了不？都。帮得侬，妈妈你也嘛求索呢，苦路被送偏米吧吧，阿苦求表你来的呀，妈妈让你要挂心不住，老家米表来的苦忙嘛把我说好了，妈妈有没办法？都有嘛来求哎，求妈妈哦。我连连问看谁啊？这可惜耶！这开路，妈妈那哥哥他跟先都阿比说耶，就都我修阿来没。没铁路要咱们有修没？好了，好的，修嘛。阿路来说了。我求我天机兵，都不爱给点心，都不好我正面查的多了，都爱用其他来的。对啊，你妈的要给用其阿公留钱给他，都爱下路，都爱公留妈妈事情给他。求啊，是要为个老偏得搞麻烦了，表爷，都累得不假了。就当那不上悲哀了，都代表啦。哎哩，叫妈不？你妈只要当那不上悲哀啦，都做公事的路，都还有啥啦啦？啊，都还晒过为妈妈。都来都是要当老板的，咱也没压给包。都比较早了，都蛮高兴的。妈妈爱路当路啊了，都还点子来买车嘛不？妈妈做这个也都蛮路的，要家的要不舍，爱点出来供路钱路当的是吧？都对的嘞哩。就当那家了，就做这个路爱路当的是吧？都对的，妈妈耶。要家的呀，都罗比干上街的不玩牛马的。他家的，都罗过来别跟孙姐看一下，不怕没有马家了。都罗家家门里进家家，俺俩都罗会得把话呗。妈妈，你吃生啥吧？饶命我！阿妈，哎，这老鳖呢？这个可能吗？哦哦，找马肉便宜，找马肉。厉害，没有都下追的，没有找他背的，没当到老虎留着面子靠背的，都这嘴没有马扎的，够我嘛老高那没马吊过，这都干没跑起来了，没路了该死，啊，没那马路比他老在他家，厉害，呀，我第三来我面子不Thank you.
ဒီဟာမတို့လမ်းခွဲရအောင်လမ်းခွဲရလွယ်လိုက်ဒီလုံးချင်တာတွေလုပ်ပြီးတော့ကိုတို့ရုံးလို့ရတယ်လောကလုံးကတစ္ဆာမရှိတဲ့ကောင်ရုံးမာတဲ့ကောင်ပါလို့ထူပြီးတော့ဖတ်ပြေးသွားလို့ရမလားမင်းကမတော်မှပါမပြီးဒီထက်ဆိုးတဲ့ဝတ်တည်းနဲ့ခံစားစေရမယ်မင်းတို့မှာဂျုံဂျုံကြအောင်မနှိပ်စက်နိုင်ဟာညံ့လို့ပဲဟာနေရငါရဲ့ကျေးဇူးတွေเนี่ยดีนี่เนี่ยเปลี่ยนสัตว์တော့မလို့လားဟမ်เจซูกันเนี่ยအကောင်ရဲ့အောက်တန်းစာသစ္စာမရှိရဲ့အကောင်ရဲ့เจซูกันတော့ဘာဖြစ်လဲဖောက်ပြန်တော့ဘာဖြစ်လဲဟမ်ယောက်ျားတယောက်ကိုလွားတကောင်လို့သဘောထားတဲ့မင်းလို့မိန်းမမျိုးစီမှာဘယ်ကောင်ဟောမှာခြားခြားသစ္စာရှိမှာမဟုတ်ဘူးအဲ့ဒါတဘာဝပဲဒီမှာအဲ့ဒီနွားဆိုတဲ့စကားတော့နင့်အမေနဲ့နင့်အမနဲ့နင့်ကိုသတ်သက်ထားတဲ့စကားလုံးငါနင့်ကိုနွားလို့ဘယ်တော့မှမသတ်မှတ်ခဲ့ဘူးသလိုငါပါစကားငါတခေါက်မှမပြောဘူးအေးအခုနင့်ကနင့်ကိုနင့်နွားလို့တင်နေနင့်ကနွားပဲပေါ့ထွက်သွားခဲ့မင်းနိုင်ပြီလို့မင်းအထင်နေတာလားတော်မှမထင်ဘူးချူဟာငါဘဝအတွက်အမတ်မောဆုံးမဟုတ်တယ်ဘူးငါဘဝအတွက်အကောင်းဆုံးမိန်းမလည်းမဟုတ်ဘူးသူဟာငါဘဝအတွက်ကတာမန်လိုအပ်ချက်ကလေးတစ်ခုဒါပေမဲ့အဲ့ဒီတာမန်လိုအပ်ချက်လေးတစ်ခုဟာမင်းထက်တော့အများကြီးပိုပြီးအရေးပါချူငါ့ကိုပြစ်သွားခဲ့အားတော့နောက်ထပ်မိမတွေတက်ပြီးရှာလေဦးမှာပဲဒီလောကကြီးထဲမှာငါရဲ့ကုန်သိခါတွေကိုလိုအပ်တဲ့မိမတွေရှိနေဦးမှာအဲ့ဒီမိမတွေစီမှာငါရဲ့ကုန်သိခါတွေကိုအဲ့ရမယ်မင်းကတော့ငါရဲ့ကုန်သိခါတွေကိုမလိုအပ်တဲ့မိမပဲမင်းစီမှာငါကုန်ရှိဖို့လည်းမလိုသိခါရှိဖို့လည်းမလိုเนี่ยงาเอาตันซาตะกาวหลุตัดมัดทาราสู้นี่เนี่ยปัดตะไลงาสีอ่ะนี่พี่รอเอาตันจาได้ไตกาเอาตันจาได้สยายเอาตันจาได้สาริตาดิเว้ยปิชะยาไล่ตันยาตันยาบ่กว่าyou
ကိုပါအဝေးပါဟဲ့ဝေးတငယ်ကြီးပြုတ်ပြုတ်အမလီတော်ရပါလေရှင်ရပါလေလာခဲ့လာခဲ့နော်မကြီးတမီးလေးကိုဂယူဆိုင်ပါအဝေးခရီးထွက်သွားပါတယ်စိတ်မပူပါနဲ့ပြန်လာမှာပါအဝေးပြန်တင်နေလူတော့ကိုထင်းနေပြဿနာကိုမြန်တင်းနိုင်ဖြေရှင်းပြီးတော့ဆွေးနွေးတာပိုကောင်းပါတယ်အခုလိုမျိုးရှောင်ပြင်းနေလို့လဲပြည်လည်မမမဟုတ်တာဝင်းသားလဲပါတယ်နောက်3-4ရက်လောက်နေအဝေးပြန်มาပါမီစွစွာဖျားတိုင်းတာတရားညက်လောက်ရှိရှိဘူးသူ့ပြီအဝေးထွက်သွားတဲ့နေကလေးကသူလည်းထွက်သွားတာပဲ
ိုက်ဖို့မှာတော့ဖုန်းနံပါတ်တစ်ခုရေးပေးခဲ့တယ်။အဝေးပြန်လာလို့ရှင်သူ့စီဖုန်းဆက်ပါတဲ့။အဲ့ကျန်သူပြန်လာခဲ့မယ်တဲ့။ခလေးကမကောင်းဖြစ်နေဖုန်းဆက်ပေးလာမပြော။ပြောပါလေ။ဟုတ်ဖုန်းထဲကနေပြနေကြခလေးထူးခုဦးတင်ဦးစီသွားဆိုပြီးမကိုလန်းအစည်းကမ်းလိပ်ဆောင်ပေးပါလေ။အဲ့ဒါမှမတက်တာဘူးဆိုရင်သမီးအသေးအတန်ဖြစ်နေလို့အမြန်ပြန်လာပါဆိုပြီးတန်းစားနဲ့ထဲလာရဲ့လို့ပြောတယ်။အဝေးပြန်လာမှသူပြန်လာခဲ့မယ်တဲ့။သူကဘယ်မှလို့ခလေးကိုစေချာလိုက်တာထားလဲ။တင်းကတူမမဟုတ်ဘူး။လူလုံးမမသိတာ။ကိုမတရားကြည့်အောင်တော့သမီးပြန်ရောက်ပြီဆိုတဲ့အကြောင်းဖုန်းတော့ဆက်လိုက်လေသူ။တကယ်လို့သမီးကိုယ်တိုင်မဆက်ချင်ဘူးဆိုလည်းအကြီးဖြစ်ဖြစ်ဆက်ခိုင်းပေါ့လို့ပါဦးမေသမီးကိုယ်တိုင်ဆက်ပါပါအေးဒါဆိုသူမလာခင်အမေလည်းပြန်လိုက်တော့မယ်လေသမီးဟုတ်တယ်မေဟယ်လိုဒီဟာရှိလားသူလဲသူ့မိန်းမအခုအခုမိန်းမလေးရှော့ရှော့ရှော့ပြီပါဘူးအေးပြောပြန်ရောက်ပြီအဲ့တော့ရှင်ပြန်လာခဲ့တော့လာခဲ့မလဲလာရမှာပေါ့ဒါပေမဲ့မိုးတော့ရှော့ရတယ်မူးမလေးရတော့ပြီဖြစ်နေရလေအမေလေသမီးပြောလေညာကြီးမင်းကြီးဘာလို့ဆက်တာရောအမေသမီးကိုခွင့်လောက်ပါမင်းအမေပေါ်မှာသမီးမှားခဲ့ပါတယ်သမီးကဘာမှားလို့လဲအမေကဘာကိုခွင့်လောက်ရမှာလဲအရှင်တော့မေပေါ်မှာဖေကိုတတ်တယ်ဆိုတဲ့အမြင်ဆုံးလဲ။နာကြီးမုန်းတိခဲ့တယ်။တမီးရဲ့အပြစ်တွေအတွက်ပါ။တမီးကိုအားရုံနားလိုက်သွားပြီမေ။မိမတရားဟာကိုယောက်ျားပေါ်မှာတိုင်းတာတစ်ခုထိပဲတိခတ်နိုင်စွာရှိတယ်ဆိုတာတပီကိုနားလေသွားပြီမင်း
ေးသမီးကိုခွင့်လပ်ပါသမီးရဲ့အပြစ်တွေအတွက်ခွင့်လပ်ပါမေးသမီးအမေကိုအရင်ချစ်တယ်အရင်ချစ်ပါတယ်မေးရဲ့သမီးတို့အခုဘာဖြစ်နေရလဲဘာဖြစ်ကြရလဲမင်းပြောစမ်းဒီနေ့ခေါ်တူတော်တတိဖုန်းမှာသက်ပြထားပါလိမ့်ရှင် Sorry the number is not dialed ပြောစမ်းသမီး
ိမရှာမှာလို့ပေါ့။ဗာလေမြတ်ချောင်ဟဲ့လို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 ့လေ Sorry ပါအတောင်းမှာလေငါတို့ကခင်းလို့ဆရပါဘာ။ဒီမကြောက်ဘူးငါမလို့တော့ဟဲ့မြေပါရကျုံလေမင်းတို့တကယ်လောက်ထလိုက်မှာဆိုလို့ तू आ मेदू तभी तू मैं तू भी उतर भी ठाउं जा नहीं आ छेला तोवा तोवा लमक नहीं है मैं लगे लो ले तोवा तोवा लमक नहीं है मैं लगे लो ले लो ले लो ले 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 ကံကြီးမကလို့ဘာပဲကကသမီးအခုလိုလူတွေကြိုင်းမှာမျက်နှာမင်းမရအမေကြအမေတော့လို့အခုလိုသမီးဘဝအကြီးကျယ်ကြီးရမောင်းပဲသမီးအမေကမောင်းပဲမောင်းပဲသမီးရဲ့ကလေးလေးကြီးလိုက်သမီးလိုမျိုးစိတ်တရားရည်နေလုံးတော့မှာอายุบเทจันทิจิตะมีโนมิโกนอกาหิเลมาญัตตาปิเกเสจิตะมีโนมิโกอะเปโบเนสกาหิเปียวมิกันจิบะไดเสจิตะจาตะมีเสโกกระเป๋าเปียนี่เခွင်းလို့မရဘူးအမုန်းကိုလည်းအမုန်းနဲ့ချေဖြစ်လို့မရဘူးတမီးမေတ္တာတရားဆိုတဲ့အလင်းရောင်ကသာအမှန်ကိုဖြိုခွင်းမှုစမ်းဆောင်နိုင်တာကိုယ့်ဘက်ကမေတ္တာမပြတ်ဘူးပဲလို့ရတယ်တမီးမောင်တီဟာလည်းတနေ့နေ့တစ်ချိန်ချိန်တော့အမြင်မှန်ရလာပြောလဲနေဆိုတဲ့လောက်ကတိတ်ခုပြန်မလုံးပါရဲ့ချစ်ချင်မောင်ချင်ဆိုရဲနှောင်ကြိုးရီနှလုံးသားမှာရှစ်ပတ်နေလို့သာလူတယောက်ကိုဘဝမှာတန်ဖို့ရှိနေYou call me the ring, the ring, oh, change
ဖျားဝမှာချထားတဲ့ခွက်ကိုငါမမြင်မြမှတ်နေတာဟမ်ဒီငါ့ကိုဘာလို့လိန်ကျင်းရတာလဲပြောစမ်းတမီးမလိန်ပါဘူးမေးရတမီးမလိန်ခဲ့ပါဘူးဒီမှာခင်ဝင်ဟမ်ဟမ်မေးရငါ့တော့မထိနဲ့မထိနဲ့ဆိုမထိနဲ့အေးတမီးတော့မမဟုတ်ပါတမီးตําเหลือลงมาตบานะเนี่ยประสาทกูปิดทาดีเนี่ยสาบีเนงาสิมาบ่มาหลุเซมเพ่งาเนี่ยเว้นๆนี่เฮ้